ནིའུ་ཛི་18་གཟིགས་མཁན་ཚང་མ་ལ་ཇུ་ལེ། ཏེ་ནེ་དེ་རིང་ང་ཞ་རི་རྒྱལ་རིན་པོ་ཆེ་ནང་མཇལ་ཅེས་སི་སྐབས་ཐོབ། ཏེ་ནེ་དག་ས་ལ་མོ་གཡུ་རི་ནང་ང་ད་དངོས་འབྲེལ་མཇུག་བསྡུ་ཨིན་ནོག། ཏེ་ནེ་དངོས་འབྲེལ་སྐོར་ལ་ཅིག་ཤིག་རིན་པོ་ཆེ་གསུང་ཆོས་ལེ། ཚང་མ་ལ་ཇུ་ལེ། ཏེ་ནེ་ད་སྤྱིར་བཏང་དག་ས་སྔོན་འགྲོ་ཟེར་ན་ཚིག་ཁོ་རང་ནང་ཏེ་ནེ་སྔན་ལ་ཆ་ཅེས་ཤིག་ཧ་ལ་ལེ། གྲ་སྒྲིག་ཅོ་ཅེས་ཤིག། ཏེ་ཅི་གྲ་སྒྲིག་ཅོ་ཅེས་ཟེར་ན་ང་ཏང་ཨིན་ན་ཟུག་ག་ད་ང་ཏང་དུས་རྒྱུན་ཆོས་ནང་བཀའ་དབང་བཀའ་ཆོས་ཇ་ག་མང་པོ་ཞིག་ཞུ་ནོག་པ། ཨིན་ནའང་ང་ཏང་གལ་ཏེ་རང་ལམ་ཅིར་ཆོག་ལམ་བདེ་མོ་ཞིག་ཧ་ལ་ཏན་ཏན་ལམ་ཞིག་ག་མ་ནེ་མ་ལེབ་བ་ཨིན་ཏིག་འདུག་ག་ལེ། ཅི་ཟེར་ན་ང་ཏང་ཨིན་ན་ཟུག་ང་ཏང་སོ་ཏེ་ཅན་ནི་ནོག་ཇ་ག་མང་པོ་ནེ་ང་ཏང་ཁ་ཆོས་ཞུ་ནོག་ཧ་ལ་ལེ། ཡོངས་པོ་ནེ་སྐྱོད་བླ་མ་སྐྱོད་ནང་ཞུ་ནོག་ཨ་ནེ་སྐྱོད་ནང་ཞུ་ནོག། ཨིན་ནའང་ང་ཏང་ཟེར་མི་འདུག་ལེ། བོད་ལྷ་བརྒྱ་བསྟེན་ཏེ་ལྷ་གཅིག་ཀྱང་འགྲུབ་མ་ཐུབ་པ། དཀའ་ལས་ཡོད་ཟེར་ཅིག། དོན་དག་པོ་ཁྱེད་ང་ཏང་ལྷ་མང་པོ་ཞིག་སྒྲུབ་པ་ཀྱག་པ། ཁ་ཆོས་མང་པོ་སྒྲུབ་པ་ཀྱག་པ། ཨིན་ནའང་རིགས་གཅིག་རྐང་འཛིན་ཟེར་ཅིག་ཡོང་ཆ་མ་ན་རིགས་གཅིག་ག་རྐང་པ་བཟུམས་ཏེ་མ་ནེ་ཉམས་ལེན་ཅོ་མཁན་ཅིག་མ་ཉུང་ནི་འདུག་འདུག། སོང་པ་སང་ད་དག་ས་སྔོན་འགྲོ་ཞིག་མཁན་པོ་ཁྱེད་རང་ཏེ་ནེ་ཕྱག་ཆེན་ལྔ་ལྡན་ནི་སྔོན་འགྲོ་ནོག། ལྔ་ལྡན་ཟེར་ཟ་ནེ་ད་ལྔ་ལྡན་པོ་ཁྱེད་རང་ཉམས་ལེན་མཛད་མཁན་པོ་དག་ས་ད་ཡང་གོ་ཨར་སི་སི་ཁྱོང་ན་ཏི་ལོ་པ་ནེ་བཏང་སྟེ་ནཱ་རོ་པ་མར་པ་མི་ལ་རས་པ་སྒམ་པོ་པ་ཕག་མོ་གྲུ་པ་ནེ་བཏང་སྟེ་ཏེ་ནེ་འབྲི་གུང་སྐྱོབ་པ་རིན་པོ་ཆེ་ཏེ་ནེ་ང་རང་བརྒྱུད་པ་སོང་པ་སང་ཏེ་ནེ་བརྒྱུད་དེ་ཡོང་མཁན་ནི་ཏེ་བླ་མ་ཚང་མ་ཉམས་ལེན་ཅོ་མཁན་ཅིག། ཏེ་བས་ན་ཁྱེད་རང་ཕྱག་ཆེན་ལྔ་ལྡན་ཅིག་ལྔ་ཡོང་འདུག་ག་ལེ། ད་ལྔ་ཅི་ནོག་ཟེར་ན་གོ་མ་ཁྱེད་རང་བྱང་ཆུབ་ཀྱི་སེམས་སྒོམ་ཅེས། མི་ཚང་མ་བྱམས་སྙིང་རྗེ་བྱང་ཆུབ་ཀྱི་སེམས་སྒོམ་ཅེས། ཏེ་ནེ་ཏེ་སྟིང་ནེ་གཉིས་པ་ཁྱེད་རང་རང་ཡི་དམ་གྱི་ལྷ་སྒྲུབ་ཅེས། ཏེ་ནེ་ཏེ་སྟིང་ནེ་གསུམ་པ་ཁྱེད་རང་བླ་མ་སྒྲུབ་ཅེས་ས་ལ། བླ་མ་སྐུ་བཞི། བླ་མ་ཆོས་སྐུ་ལོངས་སྐུ་སྤྲུལ་སྐུ་ངོ་བོ་ཉིད་སྐུ་ཟེར་ཅིག་བླ་མ་སྐུ་བཞི་སྒྲུབ་སྟེ། ཏེ་ནེ་ཏེ་སྟིང་ནེ་ཏེ་ནེ་ཕྱག་རྒྱ་ཆེན་མོ་ཡང་ན་ཏེ་ནེ་དོན་དག་པོ་ཁྱེད་རང་ང་ཏང་དག་ས་ཞི་གནས་ལྷག་མཐོང་དག་ས་ང་ཏང་བི་པ་ས་ན་ཞུ་མི་འདུག་ལེ། ཏེ་ཙོགས་ལ་ད་ཞི་གནས་ལྷག་མཐོང་ཏེ་ནེ་ཏེ་སྟིང་ནེ་ཕྱག་རྒྱ་ཆེན་མོ། དོན་དག་པོ་ད་ཏེ་ཟ་ནེ་ཅི་ཆ་ཀྱག་ཟེར་ན་ང་ཏང་ཏེ་ན་སེམས་ངོ་སྤྲོད་ཟེར་ཅིག་ད་ང་ཏང་སུ་ཨིན་ཟེར་མཁན་པོ་ང་ཏང་མི་ཚེ་ན་ཅི་དགོས་ས་ཟེར་མཁན་ཡོང་ཆ་མ་ན་རང་ན་རང་ཧ་གོ་ཅེས་སི་ད་ཉམས་ལེན་ཅིག་ཀྱག་སོང་པ། ད་ཏེ་བ་ཁྱེད་རང་ཨིན་ན་ཟ་ཆོས་སི་ཐོག་ནེ་ཕྱག་རྒྱ་ཆེན་མོ་ཞུ་ནོག་སོང་བ་ལེ། ཏེ་ནང་བཞི་སོང་ད་མཇུག་པའི་ཀ་ཏེ་ནེ་བསྔོ་བ་ནང་ལྔ། ཏེ་བ་ཁྱེད་རང་ཕྱག་ཆེན་ལྔ་ལྡན་ཟེར་ཀྱག་ལེ། ད་ཕྱག་ཆེན་ལྔ་ལྡན་པོ་ཅོས་སང་སྔན་ལ་ཏེ་ནེ་འི་སྔོན་འགྲོ་དགོས་ས་ཀྱག་སོང་བ་ལེ། ཏེ་སོང་པ་སང་འི་བ་ཁྱེད་རང་སྔོན་འགྲོ་ཟེར་ཏེ་ཞུ་ནོག་ལེ། བླ་མ་རིན་པོ་ཆེ་མཁྱེན། ཏེ་ནེ་ང་ཏང་སྔོན་འགྲོ་ང་ཏང་ལེན་མཁན་ནི་མི་ཞིག་ང་ཏང་ཀ་ཟུག་སྒྲིག་ཁྲིམས་རིགས་སྲུང་དགོས་ས་མ་ཡོད་ཏེ་འོན་ལ་མི་མང་ལ་བཤད་ནང་འདི་ཡང་ན་ཏེ་རང་ལ་རང་སྲུང་ཅེས། ད་ཨིན་ན་ཟུག་ག་སྔོན་འགྲོ་བ་ད་སྲུང་ཅེས་ཟེར་ན་ད་སྔན་མའི་དུས་ལ་ཏེ་ནེ་སྔོན་འགྲོ་སྐྱལ་ཟ་ནེ་ཏེ་ནེ་ཏེ་སྔོན་འགྲོ་ཁྱེད་རང་འི་ཟུག་ག་མི་མང་སི་ཁྲོད་ཕི་ལོག་འི་ཟུག་ག་གུ་རུབ་པའི་ནང་སྐྱལ་ཅེས་ཙོགས་ཙོགས་ཤིག་ཡོད་ཏེ་མི་འདུག་ཧ་ལ་ལེ། ཏེ་ནེ་སྔན་མའི་དུས་ལ་གུ་རུབ་པའི་ནང་ཆོས་ཞུ་འདུག་པ། ཨིན་ནའང་ཉམས་ལེན་ཅོ་ཟ་ནེ་རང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 ་རི་ཡ་སོང་སྟེ་དཔེར་ན་སྔན་མ་འབྲི་གུང་སྐྱོབ་པ་རིན་པོ་ཆེ་བཞུགས་པའི་དུས་ལ་ཁྱེད་རང་ཏེ་ནེ་ལབ་ཅི་ཙ་རི་གངས་རི་ཟེར་ཅིག་དག་ས་ང་ཏང་གནས་ཆེན་མོ་གསུམ་མེད་ནོག་པ་ལེ་བོད་དེ། ཏེ་ཙོགས་རེ་རེ་ནང་ཏེ་ནེ་ཚངས་པ་055་ནང་ 525་ཙམ་རེ་ཡོད་འདུག། སོང་པ་སང་ཏེ་ཙོགས་སེ་ཏེ་ནེ་ཚངས་པ་ཚང་མ་ཏེ་ནེ་ཆོས་ཞུ་ཟ་ནེ་མཉམ་པོ་འཛོམས་མ་ཀྱག་པ། ཨིན་ནའང་ཆོས་ཞུ་སྟེ་སྟིང་ནེ་རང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 ་ཅེས་ཆོག་རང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 ་མཚམས་ཁང་ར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 ང་སྒྲུབ་གྲྭ་སོང་སྟེ་ཏེ་ནེ་ཉམས་ལེན་ཅོ་ཀྱག། སོང་པ་སང་ད་ཏེ་ན་སྲུང་ཅེས་ཟེར་ན་ད་མང་ཆེ་ད་གཙོ་བོ་ཁྱེད་རང་ད་སྲུང་ཅེས་ཟེར་ན་ཏེ་ནེ་མཚམས་ད་སྔན་མའི་དུས་ལ་ད་མཚམས་འགོ་བཙུགས་མིན་པ་ལ་མཇུག་མ་ཚར་ཚག་པའི་ཏེ་ན་གྲངས་ཀ་ལོང་ལོང་ཡང་ན་རང་ཅི་ནབ་མཇུག་མཇུག་ཚག་པའི་མཚམས་ལ་བཞུགས་ས་ནོག་པ་ལེ། ཟླ་གཅིག་གཉིས་དཔེར་ན་སྐྱབས་འགྲོ་ཙོགས་ཤིག་ན་ཟླ་གཉིས་གཅིག་ན་ཕེད་གཉིས་ཤིག་འགོར་ར་ནོག་ཡ་ལེ། ད་དང་དེ་རིང་ད་དུས་ནང་བསྟུན་ཏེ་འགྱུར་བ་ཡོང་ཅིག་ད་དག་ས་སྐྱབས་འགྲོའང་ཁྱེད་རང་སྔ་ཐོག་ནེ་ཕི་ཐོག་ས་ཕེད་ཟླ་གཅིག་གཉིས་འདུག་ཐུབ་ཅེས་དཀགས་པོ་ནོག། སོང་པ་སང་དུས་ནང་འགྱུར་བ་ཡོང་ཅིག་ད་ཙིག་ཞིག་ད་གུ་ཡངས་བཏང་སྟེ་ཧ་ལ་ལེ། ཙིག་ཞིག་ལ་མོ་ཅོས་ཏེ་ཙིག་ཞིག་མོ་ཌརན་ཟེར་ཅེས་མ་ན་ཙིག་ཞིག་འགྱུར་བ་བཏང་སྟེ་སྔ་ཐོག་ཕི་ཐོག་ཐོན་འཛོམས་ཅེས། ཏེ་ནེ་དེ་རིང་ཨིན་ན་འཛོམས་མཁན་ནི་ཏེ་ནེ་སློབ་མ་གུན་ནི་ནང་ཁྱེད་རང་ཏེ་ནེ་ཟེར་ཞིག་ཏེ་ནེ་ཐབས་མང་པོ་ཞིག་ཡོད་ད་ལ་སྲུང་ཅེས་སྲུང་ཅེས། དཔེར་ན་ཁ་ཅིག་དུས་ཡོད་མཁན་མི་རྒད་པོ་གུན་ཁྱེད་རང་རི་ཊ་ཡར་ཆ་ཚར་མཁན་གུན་ནི་ཁྱེད་རང་དཔེར་ན་ཙམ་ཐུབ་ཉན་ན་ཏེ་ཉི་མ་ཚེ་རེ་ཆོས་ཅིག་ཏེ་ནེ་ང་ཏང་འི་སྐྱབས་འགྲོ་ཙོགས་པོ་སྐྱལ་ན་ཏེ་ནེ་ཟླ་གཅིག་གཉིས་གསུམ་ཞིག་ན་ཀ་ཟུག་ཐོན་ཅེས་ཟེར་ལེ། ཏེ་ནང་པ་དུས་མེད་མཁན་དེ་རིང་ཨིན་ན་སི་ཊུ་ཌེན་ནང་ལོ་ཆུང་ཆུང་ 18 19 ཆ་མཁན་ནི་བུ་ཚ་བུ་མོ་མང་པོ་འདུག། སོང་པ་ཏེ་གུན་ནི་ཕི་ཡ་ཡང་སོ་སོ་བ་ཡང་ཡང་ཆུ་མ་ན་ལ་ད་ཆོས་ཏེ་ནང་སྡོམ་པ་ཐོན་ཅེས་པ་ལ་དུས་པ་ནེ་དུས་པ་ཅོས་ཏེ་ཏེ་ནེ་ཏེ་གུན་ན་སྲུང་བྱ་གུན་ནང་ཙ་པིག་ཞིག་མང་ང་ཅེས་ཆོག། ཏེ་ན་ཁྱེད་རང་བཀག་སྡོམ་ཉུང་ང་ཉུང་ང་ཅོ་ཅེས་དོན་དག་པོ་ཁྱེད་རང་ཅེས་ཆོག་དག་ས་ང་ཏང་སངས་རྒྱས་སང་ཏེ་ཟ་ནེ་གསུངས་སེ་ཡོང་འདུག་པ་ལ་ལེ། ཆོས་ཟེར་མཁན་པོ་ཁྱེད་རང་དུས་ནང་ཡུལ་ལ་བསྟུན་ཏེ་ཏེ་ནེ་འགྱུར་བ་ཅོ་ཨིན་ཅིན་ཁྱོང་མོལ་མཁན་ནང་བཞིན་ཏེ་ནེ་རྩ་བའི་བླ་མ་གུན་ནི་ཏེ་ནེ་བཀའ་འཁྲོལ་བཀའ་སྩལ་པ་ནང་བཞིན་ཏེ་ནེ་ནང་དེ་རིང་སྔན་མ་ནང་ཙོགས་ལ་ཏེ་ཁྲིམས་དམ་པོ་མན་པ་ཙ་པིག་ཞིག་འགྱུར་བ་ཁྱོང་ཁྱོང་ཞིག་སྲུང་བྱ་གུན་ནང་ད་ཉུང་ང་ཉུང་ང་ཅོ་ཨིན་ཅིག་ཡོད་ད་ལ། ཏེ་ནེ་རྟིང་མཇུག་པའི་བླ་མ་རིན་པོ་ཆེ་མཁྱེན་དང་ཏང་ཏང་ཏེ་ནེ་གཞོན་ནུ་མ་མང་པོ་ཅིག་སྐྱབས་བཅོལ་ལོ་ཞོག་པོ་ང་ཏང་ཕྱག་ཕུལ་ལག་མཆོད་ཁང་ཏེ་སྐབས་སུ་ཏེ་ནེ་ཀ་ཟུག་ཞིག་ཉེ་རང་བཀའ་སློབ་སལ་ན་ཀ་ཟུག་ཞིག་སྐྱབས་བཅོལ་དགོས་སམ། ད་ནི་ང་ཏང་སྐྱབས་འགྲོ་ཟེར་ཟ་ནེ་ཀ་ཟུག་ཞིག་དཔེ་བོར་འདུག་ཟེར་ན། སྐྱབས་འགྲོ་ཟེར་ཁན་བོ་ཁྱེད་རང་ང་ཏང་དཀོན་མཆོག་གསུམ་མ་སྐྱབས་བཅོལ་ལ་ཟེར་ནོག་ལ་ལེ། ད་དཀོན་མཆོག་གསུམ་མ་སྐྱབས་བཅོལ་ཅེས་པོ་ཁྱེད་རང་དཔེ་ག་ཟུག་ཞིག་བོར་འདུག་ཟེར་ན། དཔེར་ན་ང་ཏང་ཟུར་མོ་ཡོང་ཁན་ནི་མི་ཞིག་ཡིན་ན་ང་ཏང་སུ་ཡ་སྐྱབས་བཅོལ་ལ་ནོག། ཨམ་ཆི་ཞིག་ག་ཌོག་ཊར་ཞིག་ག་སྐྱབས་བཅོལ་ལ་ནོག་ལེ། དེ་ནས་ཌོག་ཊར་ཞིག་ག་སྐྱབས་བཅོལ་ཁན་ཙོགས་པོ་ང་ཏང་དཀོན་མཆོག་གསུམ་མི་ནང་ནས་སངས་རྒྱས་དཀོན་མཆོག་པོ་ཡིན་མོལ་འདུག་ག་ལེ། དེ་ནས་སངས་རྒྱས་དཀོན་མཆོག་ཅི་ཡ་སྐྱབས་བཅོལ་ལ་ནོག་ཟེར་ན་ང་ཏང་ཡི་འཇིག་རྟེན་ནི་ཀ་ཁྱེད་རང་སྡུག་བསྔལ་མང་པོ་ཞིག་ག་ལེ། སྡུག་བསྔལ་མང་པོ་ཞིག་ཡོད་དེ་ནོག། དེ་སྡུག་བསྔལ་མང་པོ་ཐོན་པའི་བཞག་སྟེ་དེ་ནས་དེ་སྡུག་བསྔལ་བོ་ཁྱེད་རང་ཐར་ཅེས་སི་ཐབས་པོ་སུ་ལ་ཀྱག་ཟེར་ན། དེ་ནས་སངས་རྒྱས་ཚར་ཁན་ཅིག་ཀ་བ་ཁྱེད་རང་སྡུག་བསྔལ་ཚང་མ་མཐོང་སེ་མཐོང་སེ་ཅི་ཚང་མ་ཧ་གོ་ཚར་ཁན་ཉམས་མྱོང་ཡོད་ཁན་ཅིག། དེ་ནས་ཀ་བ་ཁྱེད་རང་འཁོར་བའི་ནང་བིང་ཚར་ཁན་ཅིག་ཟུག་ཞིག་ག་མ་ནས་དེ་ནས་འཁོར་བའི་ནང་ཡོད་ཁན་ཅིག་ག་ང་ཏང་སྐྱབས་བཅོལ་ན་འགྲིག་ག་མེད་ཀྱག། ཅི་ཟེར་ན་འཁོར་བའི་ནང་ཡོད་ཁན་ཅིག་ག་ང་ཏང་སྐྱབས་བཅོལ་ན་དེ་ནས་ཁོ་རང་ཡིན་ན་བཟོ་ད་སངས་མ་རྒྱས་ཀ་ནས་དེ་ནས་ལྷ་ཞིག་ག་ང་ཏང་སྐྱབས་བཅོལ་ན་ང་སྐབས་པའི་ང་ཏང་ཕན་ཐོགས་སོགས་ཡོང་བ་ཀྱག་པ་ཡིན་ནའང་ཞག་ཞིག་ཞག་ཁོ་རང་ནུས་པ་ཚར་རིན་ཅིག་ནང་ང་ཏང་དུས་གཏན་གྱི་སྐྱབས་བཅོལ་ས་ཆ་མེད་ཀྱག། སོང་པ་སང་ང་ཏང་གཏན་གྱི་སྐྱབས་བཅོལ་ས་ཁྱེད་རང་སངས་རྒྱས་དཀོན་མཆོག་ཀ་བ་ཁྱེད་རང་ང་ཏང་ཨམ་ཆི་ཙོགས་ཤིག་ག་ཕེབས་བོར་ཏེ། དེ་ནས་སངས་རྒྱས་སི་གསུང་ཁན་ནི་ཆོས་པོ་ཁྱེད་རང་ང་ཏང་ཨམ་ཆི་ཡ་བསྟན་ཏེ་ཟུར་མོ་ཡོངས་ཏེ་ཨམ་ཆི་ཡ་བསྟན་ཏེ་ང་ཏང་སྨན་ཟ་དགོས་ཏེ་སྨན་པོ་ཙོགས་པོ་ཁྱེད་རང་དེ་ནས་སངས་རྒྱས་གསུང་ཁན་ནི་ཆོས་ཡིན་མོལ་འདུག་སོང་ཨ་ལེ། སོང་པ་སང་ད་འུ་ཟུག་ག་དེ་ནས་དེ་ཀ་ནས་འཕགས་པའི་དགེ་འདུན་ཟེར་ཅིག་ད་དགེ་འདུན་པོ་ཁྱེད་རང་དག་ས་ང་ཏང་སྨན་བཏང་ཁན་ནི་དེ་ནས་ཤེས་སོང་ང་ཏང་ནད་གཡོག་ཟེར་ར་ཙོགས་དེ་མ་ང་ཏང་ནརས་ཞུ་མི་ད་ལེ་ང་ཏང་སྨན་ཉེ་བར་སྤྱོད་པ། དེ་ནས་འོ་ཙོགས་ཀུན་ནས་དེ་ནས་ཁྱེད་རང་དེ་ནས་ང་ཏང་འཕགས་པའི་དགེ་འདུན་ཟེར་ཅིག་ད་དོན་དག་པོ་སངས་རྒྱས་ཆོས་དགེ་འདུན་ལ་སྐྱབས་བཅོལ་ཅེས་པོ་ཁྱེད་རང་ང་ཏང་འཁོར་བའི་ནང་ཡོད་པ་ཕར་ལ་ང་ཏང་ནགས་སྡུག་བསྔལ་མང་པོ་ཡོད་ཁན་པོ་ཁྱེད་རང་སེལ་ཅེས་སི་ཐབས་ཤིག་ཙོགས་ཤིག་ཡིན་པས། དེ་ནས་སྐྱབས་འགྲོ་ཅོ་ཅེས་དེ་ནས་དེ་ཟ་ན་སྒོམ་ཅེས་སང་ད་ཡིན་ན་ཙོགས་རྒྱས་པ་མང་པོ་རྒྱག་པ་ཡིན་ནའང་ད་དེ་རིང་ཡིན་ན་ང་ཏང་བི་ཌིའོ་བརྒྱུད་དེ་དེ་ནས་ང་ཁ་ཅིག་ག་ཡང་ཙ་པིག་ཧ་གོ་ཅེས་པའི་ཞུ་ན་དེ་ནས་ང་ཏང་སངས་རྒྱས་ཆོས་དགེ་འདུན་གསུམ་པོ་ང་ཏང་སྐྱབས་བཅོལ་ན་འགྲིག་ཅེས། དེ་ནས་མདུན་པའི་ཀ་སངས་རྒྱས་བཅོམ་ལྡན་འདས་བཞུགས་སོད་ཁན། དེ་ནས་གཡས་ལ་ཆོས་གཡོན་ལ་དེ་ནས་འཕགས་པའི་དགེ་འདུན་བཞུགས་སོད་ཁན། འཕགས་པའི་དགེ་འདུན་ཟེར་ཅིག་ནང་དེ་ནས་ང་ཏང་སྤྱན་རས་གཟིགས་འཇམ་པའི་དབྱངས་ཕྱག་ན་རྡོ་རྗེ་ས་ཡི་སྙིང་པོ་སྒྲིབ་པ་རྣམ་པར་སེལ་ནམ་མཁའི་སྙིང་པོ་རྒྱལ་བ་བྱམས་པ་ཀུན་ཏུ་བཟང་པོ་ཟེར་ཅིག་དེ་ཚང་མ་བཞུགས་སོད་ཁན་བསམ་ན་འགྲིག། དེ་ནས་མདོར་བསྡུས་ཅོས་ཏེ་ཞུ་ན་དཀྱིལ་པ་སངས་རྒྱས་བཅོམ་ལྡན་འདས་ས་ལ་ལེ། གཡས་པའི་ཀ་དེ་ནས་ཆོས་པོ་དེ་བཞུགས་སོད་ཁན། གཡོན་པའི་ཀ་འཕགས་པ་སྤྱན་རས་གཟིགས་བཞུགས་སོད་ཁན། དེ་ནས་དེ་གསུམ་པོ་དེ་ནས་ང་ཏང་ཕྱག་ཕུལ་ཅེས། ཕྱག་ཕུལ་ཟ་ནས་གཡས་ལ་ཨ་བ་ལེ་གཡོན་ལ་ཨ་མ་ལེ། དེ་ནས་གཡས་ལ་ཨ་བ་ལེ་ཡོངས་པའི་ཀ་རང་ཡང་ནོ་མིང་པོ་ཚང་མ་ཡོངས་པའི་ཀ་ནོ་མོ་ཚང་མ་ཡོད་ཚང་དེ་དེ་ནས་ཕྱག་ཕུལ་ན་དེ་ནས་ང་ཏང་ནང་པ་སངས་རྒྱས་སི་དེ་ནས་ཐེག་པ་ཆེན་མོའི་ལྟ་བ་མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཕི་ཡ་དེ་ནས་ངས་ཕྱག་ཕུལ་ལད། དེ་ནས་མ་ནམ་མཁའ་དང་མཉམ་པའི་སེམས་ཅན་ཚང་མ་ང་མཉམ་པོ་ཕྱག་ཕུལ་ལད་བསམ་སྟེ་དེ་ཟུག་དེ་ནས་སྒོམ་ན་མཉམ་པོ་དེ་ནས་སྐྱབས་འགྲོ་ཆ་རྒྱག་ལེ། ཨི་ཙོགས་པྲེག་ཊིས་མཛད་ཅེས་ཤིག་གི་འགོ་འཛུགས་མཛད་ཅེས་པོ་ཁོ་རང་མ་རྒྱལ་ལ་ར། གཞན་ང་ཏང་རྒྱ་གར་མང་པོའི་ཀ་མ་ཎི་ཚོགས་ས་ནོག་དེ་ཚོགས་ས་ང་ཏང་ཚིར་ཀ་མ་མང་པོ་རྒྱབ། བཊ་མེ་ཌི་ཊེ་ཤན་ནི་ཐོག་པོ་ནས་ང་ཏང་དེ་ནས་ཨིན་ན་ཟུག་བི་པ་ས་ན་པྲེག་ཊིས་བི་པ་ས་ན་དེ་ཚོགས་སུ་ན་ཝོ་ལན་ཊི་ཡར་ཆ་ཁན་མ་མང་པོ་འདུག་པས། བཊ་ཨིན་ན་ཚོགས་ལ་ཨི་པུ་ར་ཀོ་མུ་ནི་ཊི་ལེ་ཝལ་ལི་ཀ་དེ་ནས་འོ་ཨི་ཚོགས་མ་སི་ཀེལ་ལི་ཀ་ང་ཏང་ཨི་ཚོགས་མེ་ཌི་ཊེ་ཤན་ཅོ་ཅེས་ཡོད། ངས་ཁ་ན་ཁམས་བདེ་ཐོག་པོ་ནས་ཐང་སྤོ་བོ་ཅེས་ཟེར་ཀྱང་མ་ཕན་ཐོགས་ཆེན་པོ་ཅིག་ཨིན་ཅེས་འདུག་པ། ཤོད་པ་སང་ཨི་ཚོགས་འགོ་འཛུགས་མཛད་ཅེས་པོ་ངས་ཁ་ན་མ་བཀྲ་ཤིས་བདེ་ལེགས་ཀྱི་སྤེ་ར་ར་ཞུ་ཅེས་ཡིན་ཡ་ཁ། དེ་ན་སྔན་མ་ནས་ཁེ་ཏེ་ན་ང་ཏང་སྔོན་འགྲོ་ནས་རྒྱལ་ཟེར་ན་དེ་ནས་འོ་ཚེ་ཚེ་ཚེ་ན་ལ་ནས་ཚང་མ་ཡ་ང་ཏང་ལོ་གསུམ་ཆུ་གསུམ་མ་བཞུགས་ཏེ་དེ་ཙོགས་ཤིག་མ་ནས་ང་ཏང་སྔོན་འགྲོ་ཁྲིད་ཁུ་ནས་ང་ཏང་ཐོབ་པ་མ་རེད། ད་དེ་རིང་དུས་ཚོད་ཀ་དེ་ནས་ཨི་ཙམ་ཅིག་དེ་ནས་ཚོགས་ཁང་གཅིག་ན་མི་གྲངས་མང་པོའི་ཐོག་དེ་ནས་སྐྱབས་རྗེ་རིན་པོ་ཆེ་ཨི་ཙམ་སྐུ་ལས་བསྐྱོན་ཏེ་ཁྲིད་སལ་ཅེས་ཟེར་ནོག། ཁྲིད་སལ་མཁན་ནང་ཟེར་ན་དེ་ནས་མི་མང་ངོ་ནས་འདི་ག་དུས་ཕིངས་ཏེ། དེ་ནས་སྔོན་འགྲོ་ཁྲིད་ས་ལ་ཕེབས་ཅེས་པོ་དེ་ཚང་མ་ཁག་ཅན་ཅིག་ཅན་ནོག་ལེ། ཡིན་ན་ཚོགས་པ་དག་ས་ནང་ཚོགས་པའི་ཀ་ནས་ཞུ་བ་ཚོགས་པ་དེ་རིང་དུས་པའི་ཀ་དེ་ནས་དགེ་འདུན་དང་བཙུན་མ་མཛད་མཁན་ལ་དེ་ནས་ལ་དྭགས་ཤམ་སྟོད་གཞུང་གསུམ་ཚང་མའི་ནང་མ་བཞག་པ་བཞག་དཀོན་མོ་ཆེ་ཡོད་དེ་ན་ལེ། སོང་པ་ད་དག་ས་ཙམ་ཞིག་མི་ཤེས་པ་ཀུན་པོ་ནས་བདེན་པའི་ཡང་སྔོན་འགྲོ་ཁྲིད་མ་ཚད་པའི་ང་ཏང་དེ་ན་ཚོགས་པ་ཅི་ཚོགས་དེ་ན་ཚོགས་པ་ང་ཏང་ཡང་ཀ་གོ་རིམ་ཆ་ཆུན་དེ་ང་ཏང་མཛད་ཅེས་སི་ཧྲོ་ལ་མ་ཐོན་ནོག། དེ་ན་ཚོགས་པ་བསང་བཏང་ཅེས་སི་འགྲོ། དེ་ན་ཚོགས་པ་སེར་སྐྱ་མི་འགྲོ། དེ་ན་ཚོགས་པ་ཡང་ལ་ལ་མོ་ནས་ང་ཏང་ཤེལ་རྡོ་འཕང་ཅེས་སི་འགྲོ། དེ་ཚོགས་པ་ང་ཏང་ཚིར་ཀ་མང་པོ་ཞིག་མི་སྐྱ་ལ་མཛད་དེ་ཡོད་ན་ནི་དེ་མན་པ་དག་ས་སྲི་ཞུ་ཚོགས་པ་ཟེར་ན་ཚོགས་པ་ཁག་མང་པོ་ཞིག་དགེ་འདུན་ནང་དེ་ནས་རིན་པོ་ཆེ་དབུ་བཞུགས་ཐོག་མེད་ནང་དེ་ནས་ཁོང་ནས་སྲི་ཞུ་ས་ཅེས་སི་ཨི་ཚོགས་མ་ཚིར་ཀ་མ་མང་པོ་ཞིག་མཛད་དེ་ཡོད་ནོག། ཉེ་ཞང་ཚང་མ་དེ་རིང་ང་ཟེར་ཉེ་རང་མུ་བ་རིག་བཀྲ་ཤིས་བདེ་ལེགས་ཟེར་ནོག། དེ་རིང་ང་ཏང་ཚང་མ་དེ་རིང་ཆོས་ནང་དེ་རིང་དང་པོའི་ཉེ་རང་གནམ་གང་སླེབས་སེ་ནོག། ཐོ་ར་ལ་ང་ཅ་དང་དག་ས་རིན་པོ་ཆེ་སྐུ་མདུན་ཁ་ལ་ཚ་ཕེབས། དེ་རིང་ང་ཅི་ཁ་ལ་ཚེ་ནང་ཡོད། དེ་རིང་སྒོ་ཕྱག་ཁྱེར་རེ་ནོག། ཉེ་རང་ལས་ཐོ་ར་ལ་ཝན་ལ་ཚག་པ་ཁོང་སྒོ་ཕྱག་ཁྱེར་ཅན་ལོ། མང་ཆ་བུ་མོ་མེ་ནེ་སྐྱོད་པ་ནོག། བུ་ཚ་མི་ཤེས་ཟེར་ན་ཅི་ས་མི་ཅི་ཟེར་ཅང་མང་པོ། དེ་བས་ཟེར་ཉེ་རང་ལས་ང་ཅི་ཁ་ལ་ཚེ་ནང་སྒོ་ཕྱག་ཁྱེར་ཚ་ན་བུ་མོ་ཚང་མ་མེ་ནེ་མ་ནེ་ཆ་མེ་ནོག་ཉེ་རང་ལས། དེ་རིང་ཉེ་རང་ཙམ་ཙེ་ཉེ་རང་ང་ལ་དྭགས་སི་ན་ང་ལྟ་ན་དགོན་པ་ཡིན་འགྲོ་གར་ཡིན་འགྲོ་བཀའ་ཆོས་ཡིན་འགྲོ་ཅི་ཡིན་འགྲོ་བུ་མོ་འོན་མེ་ནེ་མ་ནེ་ལེབ་པ་ནོག། བུ་ཚ་ཚང་མ་བཞུགས་སེ་འཁོར་རེ་འདུག་ཅེས། སོ་ཤལ་མི་ཌི་ཡ་ཀ་མི་འདྲ་མི་འདྲ་སྤེ་ར་ཅན་པ་ལན་པི་སྟན་ཟེར་རེ་འདུག་ཅེས་ཉེ་རང་ལེ། བུ་ཚ་ཚང་མ་དག་ས་ཉེ་རང་ལེ་ཆོས་སི་ནང་སྐྱོད་དེ་ཆོས་སི་ལས་འགུལ་མཛད་ཅེས། དེ་རིང་ང་བླ་མ་ཡུ་རི་དག་ས་ཉེ་རང་ང་ཏི་བཀྲ་ཤིས་རྒྱལ་མཚན་གཙོས་པའི་ངེ་ཅི་ལ་སེད་པ་ལྷང་རྒྱ་ལ་མུ་བ་རིག་བཀྲ་ཤིས་བདེ་ལེགས་ཟེར། ཉེ་ཅང་ཉེ་རང་བུ་ཚ་ཚང་མ་བོ་འདི་ནང་ཉེ་རང་ལེ་དག་སེ་འགོ་པ་ཚང་མ་ཉེ་རང་ཐུགས་སེ་ཉེ་ཅང་འདི་ལས་འགུལ་མཛད་ཅེས་པོ་དེ་ནེ་མ་ང་བསམ་ན་མ་ཉེ་རང་ལེ་མ་མུ་བ་རིག་བཀྲ་ཤིས་བདེ་ལེགས་ནོག། བ་ཀི་ཁེ་རེ་ན་ང་ཅ་ནི་ཉེ་རང་མུ་བ་རིག་ཟེར་ཆ་ཞིག་མེད་ན་ཡང་དེ་ན་ཅི་ཆོག་ག་རེ་ཅང་ཉན་ཅང་མེད་ནོག་ལེ། དེ་པེ་ཡ་ཉེ་ཅང་ཡང་རོགས་བོ་གོ་ཤ་སོ་ན་ང་ཅ་མ་དེ་རེ་ནོག། དེ་ན་ང་ཏང་ཉེ་རང་མ་སྙིང་ཐག་པ་ན་ང་ཅ་སྙིང་ན་མ་ན་ཞུ་སིན་ཡ་ལེ་འདུག། དེ་ནེ་ང་ཏང་རྩ་བའི་བླ་མ་མཇལ་ཅེས་སི་དེ་ནེ་ང་ཏང་ཨི་ཀ་ཆོས་འབྲེལ་པོ་ང་ཏང་ཡོད་པ་སང་ཨི་ཀ་མཇལ་ཡོད། དེ་ནེ་ང་ཏང་རྩ་བའི་བླ་མ་བདུན་པའི་ང་ཏང་མདུན་ལ་དེ་ནེ་ཕེབས་སེ་དེ་ནེ་ང་ཏང་ཨི་ཚང་མ་ཌི་ཊེལ་ང་ཏང་བདུན་པའི་ང་རང་ཡིན་ནང་དེ་ནེ་མ་ཕི་ལིང་ཞིག་ཡང་མ་སོ་སོ་ཡོང་ས་རེད། ཨི་ཞག་པོ་གསུམ་མི་ན་མ་སེམས་པ་སྐྱིད་པོ་ནང་བདེན་པའི་ཡིན་ན་བཟོ་ད་ཕྱག་ཁང་པ་ས་ཁན་ཅོ་ཡ་ད་ཉི་མའི་ 200 300 རེ་ས་ཁ་ད་ཡིན་ནང་དེ་ནེ་ཨི་ཕྱག་པ་ཕུལ་ཅེས་ནང་དེ་ནེ་སྒོམ་ཅེས་ནང་དེ་ནེ་ཨི་དེ་ནེ་ང་ཏང་ཅི་སྒོམ་དགོས་སི་ཟེར་ཁན་ཚང་མ་ང་ཞ་བདེན་པའི་རང་མ་སྐྱིད་པོ་ནང་བོ་བདེན་པའི་ཧ་གོ། དེ་ནེ་བྱམས་སྙིང་རྗེ་ག་ཟུག་ཤེས་སྒོམ་ཅེས། མི་ཡ་བརྩེ་བ་ག་ཟུག་ཤེས་བཏང་ཅེས་ཡིན། མི་ཟ་ཁ་ན་ཀུ་ཅོ་བཏང་ན་དེ་ངོ་སོ་ལ་ཙམ་ཞིག་བཟོད་པ་སྒོམ་ཅེས་ཡིན། པྲེག་ཊི་ཀལ་པོ་ང་ཏང་ཅོ་མ་ཤེས་ས་ཡིན་ཏེ་འདུག་ག་ལེ། སོང་པ་སང་ང་ཏང་ད་ཨི་ང་ཞི་ཊིམ་མི་ནང་དེ་ནེ་ཨི་མང་ཁྱ་ཆུང་ཀྱང་འདུག་པ་དེ་ང་མ་ཐད་པོ་སོང་ཡ་རེད། སོང་པ་སང་ང་ཏང་མི་ཚེ་ན་ཡོང་ཆ་ཤེས་ནི་དུས་སུ་ན་ཅི་པ་ད་ད་རེ་སང་རིན་པོ་ཆེ་སང་སོང་ཤི་རུང་ང་ཏང་ཁ་སྤ་ཨི་ཀ་ཀ་བཀྲ་ཤིས་སང་སོང་ན་ཁོ་རྒྱན་ཚེ་འཕེལ་ལེ་སང་སོང་ན་དེ་རིང་ཞག་པོ་ང་ཏང་ལུས་སོང་མི་ལུས། ཁང་པ་ང་ཏང་ལོག་སེ་ལྷེབ་བ་མེད། ཐོ་རེ་ང་ཏང་པི་ལན་ཅོ་ནོག་མི་འདྲ་མི་འདྲ་པི་ལན་ཅོ་ནོག། སོང་པ་སང་དེ་རིང་འདུ་ཚོགས་སི་ཊེམ་ཨི་ཀ་དེ་ནེ་ང་ཏང་ཨི་ཊེག་ནོ་ལོ་ཇི་ཊེམ་ཨི་ཀ་ང་ཏང་ཊེམ་ཕུལ་སེ་སྐྱོད་ཅེས་སོ་ད་མ་སེམས་པ་སྐྱིད་པོ་ནང་དེ་ནེ། ཉ་རྩ་ལ་བའི་བླ་མ་སང་ས་ལ་བ་རི་སང་ལ་མི་ད་རུ་རི་ས། ཐམས་ཅད་ཚོགས་ཀྱི་ན་སང་ས་ལ་བ་རི་སི་ལི་ཉ་ནི་དྲིལ་བུ་རི་ས། ཉ་སང་ལ་ནི་ན་རུ་སྔོན་ཁུ་ལུ་རེ་ན། བུ་ཚ་ང་རི་ཁྲོ་ལ་ཆེ། ཀ་ས་དེ་ནེ་ང་ཏང་བླ་མ་ཡུ་རི་ན་ད་ལོ་ནང་དེ་ནེ་སྔོན་འགྲོའི་ལན་གཉིས་པ་ཚོགས་སེ་ནོག་ལེ། དེ་སྐོར་ལ་མ་ལང་སུའི་ཕྱོགས་ནེ་གྲ་སྒྲིག་མཛད་དེ་ནོག། དེ་ནེ་ཙམ་ཞིག་ཐུག་སོང་ལེ། ཨ་ཆ་ཀ་ས་ལེ་ཡིའུ་ང་ཏང་ཨི་བླ་མ་ཡུ་རི་ན་དེ་ནེ་ང་ཏང་ཉི་མ་དགོན་པ་ཐེག་ཆེན་ལྷན་ཚོགས་ཟེར་ནེ་དེ་ནེ་ང་ཏང་ཨི་ཤམ་ཕྱོགས་སེ་ན་འགོ་པ་27ནི་ནང་བཀུག་པས་ན་དེ་ནེ་ང་ཏང་ཚོགས་པ་ཞིག་རྒྱག་ག་ལ་ལེ། དེ་སུ་དེ་ནེ་ང་ཏང་འགོ་བཅོས་སེ་དེ་ནེ་ང་ཏང་ཨིན་ན་དེ་ནེ་སྔོན་འགྲོ་དེ་ནེ་ལོ་གཉིས་པ་འགྲོ་ལེ་ནོག། ན་ནིང་དེ་ནེ་ང་ཏང་ཨིན་ན་བཀུག་པས་ན་དེ་ནེ་སྐྱབས་འགྲོ་ས་ག་མཛད་མཁན་དེ་ནེ་མི་ཟླ་300ཞིག་ཐུག། ད་ལོ་དེ་ནེ་རྡོར་སེམས་སི་ནང་དེ་ནེ་མི་ཟླ་270ཙོགས་ཤིག། དེ་ནེ་དག་ས་ནེ་དེ་ནེ་ཅི་ཟེར་ཆེ་ནོག་ད་ང་ཏང་སྐྱབས་འགྲོ་ས་མཁན་དེ་ནེ་ལག་པ་དེ་ནེ་100ཙམ་ཅིག་གི་དེ་ནེ་ང་ཏང་ཡང་ཐུག་སེ་དེ་ནེ་མཛད་དེ་ནོག་ཀ་ས་ལེ། ད་ཡུལ་གང་གང་རིག་ན་ཐུག་སེ་མཛད་དེ་ན་ལེ་ཨིན་ན་ལེ། ཨིན་ན་མང་ཁྱ་ཁྱེར་ན་ང་ཏང་དག་ས་ནེ་ཤམ་ཕྱོགས་པའི་ནང་ན་མི་མང་ཨིན་ནོག། དེ་མིན་པ་དེ་ནེ་ང་ཏང་དག་ས་ནེ་གླེ་ཕྱོགས་ནང་མི་མང་པོ་ཞིག་སྐྱོད་དེ་འདུག། དེ་ན་ཙོགས་ལ་ནུབ་ར་ཕྱོགས་ནང་མང་པོ་ཞིག་སྐྱོད་དེ་འདུག། ཨིན་ནའང་དེ་ནེ་བྱང་ཐང་ཕྱོགས་ན་དེ་ནེ་ཡང་ཐུག་སེ་མི་འདུག་ག་ལེ། གའོ་ཁྱེར་ན་བྱང་ཐང་ཁུ་རི་ནང་ཨི་ཙོགས་སེ་སྔོན་འགྲོ་ཞིག་འགྲུལ་ལ་ཅིག་དང་ཤེས་མ་ཐུག་ས་ཨིན་ཆ་འདུག། དེ་མིན་ནི་ང་ཏང་ལ་དྭགས་ལུང་རྒྱ་གང་པོའི་ནང་ན་ཨིན་ན་མི་མང་པོ་ཞིག་ཐུག་སེ་འདུག་ཀ་ས་ལེ། ད་ཨིའུ་ང་ཏང་ད་ལོ་ང་ཏང་མོས་ཉེ་རང་ལོ་གཉིས་པ་ཨིན། དེ་ནེ་ཨིའུ་ལོ་ལང་ང་ཏང་མཛད་ཅེས་ཨིན་ནོག་ཀའུ་ཁྲི་མོ་ལེ། ཨིའུ་ད་ང་ཞེ་དེ་ན་མ་ན་དག་ས་ནེ་སྐྱབས་མགོན་རིན་པོ་ཆེ་ནང་བཞིན་བཀའ་རྒྱག་དེ་ནེ་དག་ས་ནེ་རང་གྲོལ་ཉི་མ་སྐུ་མདུན་ནེ་དེ་ནེ་ང་ཏང་སྐུལ་མ་མཛད་དེ་ནོག། དེ་ནེ་དེ་ན་ཙོགས་ལ་དེ་ནེ་རི་རྒྱལ་རིན་པོ་ཆེ་དེ་ནེ་རྩ་བའི་བླ་མ་བཞུགས་པ་སང་བཞུགས་སེ་ནོག། དེ་ནེ་དེ་སྐྱོད་ད་ཅིག་དང་ཨིའུ་ང་ཞེ་མ་ན་ཨིན་ན་བླ་མ་ཡུ་རི་ཀ་དེ་ནེ་རྒྱུན་རིང་མོ་ཅིག་ཚགས་པའི་ང་ཞེ་གྲ་སྒྲིག་མཛད་ཅན། དེ་ནེ་དེ་ནང་ཀུན་ན་ཡང་ནང་མོ་ཡང་དེ་ན་ཙོགས་སེ་ང་ཏང་དགུན་ནི་དྲན་པའི་ཀ་མཛད་ཅ་ནོག། དེ་ནེ་ཨིན་ནའང་ཀུན་ན་ཡང་སུ་དག་ཐུག་ན་དེ་ནེ་ང་ཏང་སུ་ཞིག་ཡང་ཐུག་ཐུག་ཉན་ཅ་ནོག་ཀ་ས་ལེ། ད་ཨིན་ན་ང་ཏང་ཐུག་མཁན་ཀུན་ལ་དེ་ནེ་དག་ས་ང་ཏང་ཨི་གསུང་བཤད་ཀུན་ན་མོལ་འདུག་གི་ང་ཏང་ ཕོན་བོན་ཡུས་ཅོ་མ་ཅོ་ཏེ་ནེ་མ་ནེ་སྐྱབས་འགྲོ་མཛད་ཅེས་མེ་ཌི་ཊེ་ཤན་མཛད་ཅེས་ད་ཏེ་དུས་ཚོད་པོ་ཀ་ཟུག་ཞིག་ཡོད་པིན་ཡ་མཚན་ལ་ཟ་ན་ཡ་ཀ་ཟུག་ཞིག་ཡོད་ཀྱག། ཨ་ཆ་ཀ་ས་ཡིའུ་ང་ཞ་གོ་མ་ད་ཨི་ཀ་ང་ཏང་ཅིག་ཏུ་མཚམས་སེ་ནང་ཐུགས་ཁག་ཅིག་ནེ་ན་ཅིག་དང་ཏེ་ནེ་ཁོང་ནང་ཁུག་པེ་ན་ཏེ་ནེ་ཕོན་པད་ཡུས་ཅོ་ཅུག་ག་མ་ནོག་ཡ་ལེ། ཏེ་ནེ་ཏེ་ན་ཙོགས་ལ་ཏེ་ནེ་སྐྱབས་ཏེ་ནེ་ང་ཏང་སྐྱབས་མཚམས་པོ་ཏེ་ནེ་སི་ཊར་ཅིག་ཆ་ཅིག་དང་ནམ་ཅིག་ཏེ་ཡིའུ་ཞག་མ་ད་ང་ཏང་དག་ས་ནེ་སྐྱབས་འགྲོ་ཡོང་ནི་མི་མང་སུ་ནི་ཕི་ཡ་ཏེ་ནེ་ང་ཏང་ཞག་མ་བཞི་སལ་ལ་ནོག། ཏེ་ན་ཙོགས་ལ་ཏེ་ནེ་རྡོར་སེམས་སོགས་སལ་ཁན་ནི་མི་མང་སུ་ལ་ཏེ་ནེ་ཞག་མ་གསུམ་སལ་ལ་ནོག། ཏེ་ཞག་མ་གསུམ་ཡ་བཞི་ག་ཁོང་མཚམས་ཐོལ་ལྷོ་ཚག་པེ་ཏེ་ནེ་ང་ཏང་ངག་བཅད་དེ་བཞུགས་ཤེས་པོ་ཅོ་ཡོང་ང་ནོག་ཁ་ས་ལེ། ཀ་ས་ཏེ་ནེ་རྟིང་མཇུག་པོ་ག་ནང་མོ་ཡོང་ཅེས་ཅན་ནི་སྔོན་འགྲོ་ཡིན་འགྲོ་གྲ་སྒྲིག་མཛད་ཅེས་ཡིན་འགྲོ་ཡ་ཏེའོ་མན་པ་ཉེ་རང་མི་མང་ལ་ཅི་དང་མོལ་ཅེས་ཡིན། ད་ངས་ད་ནང་མོ་ད་ཅི་བཞིན་ང་ཞེ་མི་མང་ལྷན་རྒྱས་ལ་ཏེ་ནེ་ཞུ་བ་དེ་ན་ཕུལ་ལེན། ག་ང་ཞེ་ཁྱེར་ན་ཨི་ཉི་མ་དགོན་པ་ཐེག་ཆེན་ལྷན་ཚོགས་དང་ཏེ་ནེ་བླ་མ་ཡུ་རུ་པའི་མི་མང་ཚང་མ་ཐུགས་སེ་ཏེ་ནེ་ང་ཏང་ཏེ་ནེ་མི་མང་སི་བཞུགས་རང་སི་ཕི་ཡ་ཏེ་ནེ་ང་ཏང་ཧོ་ཊེལ་ནང་གེསྟ་ཧའུས་ཏེ་ནེ་ཁོང་ཏེ་ཨོ་ནར་ཁོང་ཐུགས་རྗེ་བཀའ་དྲིན་ལ་ཏེ་ཀ་ཁོང་གྲ་སྒྲིག་མཛད་ད་ནོག། དེ་ན་ཙོགས་ལ་ཏེ་ནེ་འདི་ཀ་ཏེ་ནེ་ང་ཏང་དོན་ཏང་གྲ་སྒྲིག་ན་ཅི་ཚང་མ་ཅི་ས་ཟར་གི་ཐོག་ན་ཏེ་ནེ་ཁོང་མི་མང་ལ་ཐ་ན་ཁོང་ཏེ་ནེ་ཕྱག་ཕུལ་ཁན་ཅིག་ན་ཏེ་ནེ་ཕྱག་ཕུལ་ཅེས་སི་ཏེ་ནེ་ད་ན་ཕྱག་གདན་པོ་ཙོགས་ཤིག་བེ་ནེ་ཁོང་ཅང་ལྷམ་སྐོ་ས་མ་ནོག། དེ་སྐྱོད་པ་ས་ན་ངས་མི་མང་ལྷན་རྒྱས་ལ་ཏེ་ན་ཞུ་བ་ཕུལ་ལེན། ནང་མོ་ན་ཏེ་ནེ་ང་ཏང་རི་རྒྱལ་རིན་པོ་ཆེ་དབུ་བཞུགས་སི་ན་ཏེ་ན་ཨིན་ན་ཁུ་ན་གྲ་སྒྲིག་མཛད་ཅ་ནོག། དེ་སྐྱོད་པ་ས་ན་ཏེ་ན་མི་མང་མང་པོ་ས་མང་པོ་ཏེ་ནེ་ལ་དྭགས་ཤམ་སྟོད་གཞུང་གསུམ་གང་པོ་ན་ཐུག་ཤེས་སི་ང་ཞེ་རེ་བ་ཨིན་ཀ་ས་ལེ། ཀ་ས། ཐུགས་རྗེ་ཆེ་ལེ། ཏེ་ནེ་ཁོང་ང་ཏང་སྔོན་འགྲོའི་ང་ཏང་གྲ་སྒྲིག་མཛད་ཁན་ནི་ཚོགས་པའི་མེམ་བར་ཞིག་བཞུགས་ཏེ་ཡོད་པིན། ཏེ་ནེ་ཁོང་མོལ་ཅེས་ལ་ཨིན་ན་དགོན་པ་25་ཞིག་གི་ཏེ་ནེ་ང་ཏང་ཤམ་ཕྱོགས་སི་ཡུལ་ལི་གྲ་སྒྲིག་མཛད་དེ་མོལ་འདུག། ཏེ་ནེ་ཁོང་ཏེའང་མོལ་ལ་མཛད་སུ་ཞིག་ང་ཏང་ཨིན་ན་ཐུགས་འདོད་ཡོད་ན་ཏེ་ནེ་ཨིན་ན་སྐྱོད་དེ་ཁག་ལེན་ཉན་ཅེས་ནོག། རི་རྒྱལ་རིན་པོ་ཆེ་ཏེ་ནེ་ནང་མོ་ཨིན་ན་ཙོགས་ལ་སལ་ཅེས་ནོག། ང་ནང་ངེ་གྲུབ་པ་བསོད་ནམས་རིན་ཆེན་ནིའུ་ཛི་ལེནཌ་ཕི་ཡ།